ହ୍ୟାଲୋ ଗାଇସ୍, ତ कैसे आप सब? Welcome to my new vlog. ଦେଖିପାରୁଥିବେ ସାଙ୍ଗମାନେ, ମୁଁ ଏଇନା ବିସ୍କୁଟ ଖାଉଛି ଚାରେ ବୁଡ଼େଇ ବୁଡ଼େଇ। ଦେଖନ୍ତୁ, ଚାରେ ବୁଡ଼େଇ ବୁଡ଼େଇ ବିସ୍କୁଟ ଖାଉଛି। ଦେଖନ୍ତୁ, ଏରା କେତେ ବି ତିନିଟା ବିସ୍କୁଟ ପଡ଼ିଛି। ଆଉ ଦେଖନ୍ତୁ ଚାରେ, ଏ ଦେଖନ୍ତୁ ସାଙ୍ଗମାନେ, ମୁଁ ବୁଡ଼େଇ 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 ଏଇନା ବିସ୍କୁଟ ଖାଉଛି। ସୁବଳ ଘର ଆଜି ଗୋଟେ ନୂଆ ମୋବାଇଲ କିଣା ହେଇଛି, ଏଇଟା ତାଙ୍କ ନୂଆ ମୋବାଇଲ। ଦେଖନ୍ତୁ ସାଙ୍ଗମାନେ, ଆମେ ଏଇନା ଭୋଜି କରିବା ପାଇଁ, ଇପି ଭୋଜି କରିବା ପାଇଁ। ଦେଖନ୍ତୁ ଏଇଟା ଇପି ରାଜା ସୁବଳ। ଦେଖନ୍ତୁ, ଇପି ବି ଧରି ପଳେଇ ଆଇଛି। ଦେଖନ୍ତୁ କେତେ ଇପି ଆମେ ଧରି ପଳେଇ ଆଇଛୁ, ଏଇନା ଭୋଜି କରିବୁ। ଦେଖନ୍ତୁ ଏଇନା କେତେ ଇପି, ଦେଖନ୍ତୁ ଇପି ଆମେ ଭୋଜି କରିବୁ। ଦେଖନ୍ତୁ, ଗରମ ପାଣି ଏଇନା ବସୁଛି। ଦେଖନ୍ତୁ, ଏଇଟା ଗରମ ପାଣି ଏଇନା ବସିଛି, ଚୁଲାରେ ଗରମ ପାଣି ବସିଛି। ଦେଖନ୍ତୁ, ଝଗଡ଼ା ଲାଗିଗଲା ଆକାଶ ପାଣିରେ ଢାଳିଦେଲେ ବୋଲି। ଦେଖନ୍ତୁ, ଏଇନା ଆମେ ବି ଘରୁ ଭିତରକୁ ପଳେଇ ଆଇଛୁ, ଛୋଟ ଘରଟେ କରିଛୁ, ସେଇଥି ପାଇଁ ଭୋଜିଟେ କରୁଛୁ। ଦେଖନ୍ତୁ, ମୁଁ କ୍ୟାମେରା ଟେକି ଦେଇଛି। ଦେଖନ୍ତୁ, କେତେ ଦିନ ହେଲାଣି ବ୍ଲଗ୍ ଅପଲୋଡ଼ ହେଇନଥିଲା, ଆଜି ବ୍ଲଗ୍ ଅପଲୋଡ଼ ହବ। ଦେଖନ୍ତୁ ସାଙ୍ଗମାନେ, ସୁବଳ ଚୁଲି ଲଗାଉଛି। ଦେଖନ୍ତୁ, ରୁଦ୍ର ସିଆଡ଼େ ଚଟୁ ଧରିକି ଆଇଲାଣି। ଦେଖନ୍ତୁ, ପାଣି ଗରମ ହେଇଛି ନା ନାହିଁ ହାତରେ ପକେଇ ଟିକେ ଦେଖିଦେଲା, ଦେଖିଲା ବେଳେ ଟିକେ ଗରମ ଅଛି କହିଲା। ଦେଖନ୍ତୁ ସାଙ୍ଗମାନେ, ଆକାଶ ଆଡ଼କୁ ପାଣି ଧରିକି ଆଇଲାଣି। ଦେଖନ୍ତୁ, ଆକାଶ କାଟୁଛି, ଦୁଃଖର ସହିତ ପାଣି ଧରିକି ଆଉଛି। ଦେଖନ୍ତୁ, ପାଣି ଦେଖନ୍ତୁ, ଧୂଆଁ କେମିତି ବାହାରୁଛି, ନିଆଁ ଲାଗିଯିବ ଏମିତି ଧୂଆଁ ବାହାରୁଛି। ବିଡ଼ି ପିଇଲାଣି, ଦେଖନ୍ତୁ କେମିତି ଧୂଆଁ ବାହାରୁଛି। ଦେଖନ୍ତୁ, ଏଇଟା ମୁଁ ଦେଖନ୍ତୁ କ୍ୟାମେରା ଟେକି ଦେଇଛି। ଦେଖନ୍ତୁ, ସବୁବେଳେ ରୋଷେଇ କରୁଛନ୍ତି। ଦେଖନ୍ତୁ, ଏଇଠି ରୋଷେଇ କରୁଛନ୍ତି, ମ୍ୟାଗି ଭୋଜି ହଉଛି ଆମର ଆଜି। ଦେଖନ୍ତୁ, ଏଠି କେତେ କେତେ ଧୂଆଁ ବାହାରୁଛି। ଦେଖନ୍ତୁ, ଆପଣ ଦେଖିପାରୁଥିବେ, ଦେଖନ୍ତୁ, ଧୂଆଁ ବାହାରୁଛି, ଦେଖିପାରୁଥିବେ ସାଙ୍ଗମାନେ। ଆମେମାନେ ପଳେଇ ଆଇଛୁ କାଠ ଆଣିବା ପାଇଁ, କାହିଁକି ନା ଚୁଲି ଲଗା ହବ। ଦେଖନ୍ତୁ, କେତେ କାଠ ଧରି ଦେଇକି ଯାଉଛି ଏବେ କାଠ ଦେବା ପାଇଁ, ଚୁଲି ଲାଗିବ ଆମର କାଠ ପାଇଁ। ଦେଖନ୍ତୁ, କେତେ କାଠ ଦେଉଛନ୍ତି, ଆପଣ ଦେଖନ୍ତୁ କେବେ କାଠ ଏତେ। ଦେଖନ୍ତୁ, ମୁଁ କାଠ ଧରି ପଳେଇ ଯାଇଛି। ଏବେ ଦେଖନ୍ତୁ, ଆମେ ଯାଉଛୁ ଚୁଲି ଲଗେଇ। ଦେଖନ୍ତୁ, ଆମେ କାଠ ନେଇ ଯାଇକି ଦେଇଦେବୁ ଏଇନା ସୁବଳକୁ, ସୁବଳ ଏଇନା ଚୁଲି ଲଗେଇବେ। ଦେଇ ଦେଇଛୁ ଆମେ, ସୁବଳ ଏଇନା ଚୁଲି ଲଗେଇବେ। ଦେଖନ୍ତୁ, ଏଇନା ଆମର ପବନ ଲେଟ୍ ହେବାରୁ ସୁବଳ ଦେଖନ୍ତୁ ଏପଟେ ଜଗିଛନ୍ତି। ଦେଖନ୍ତୁ, ଆମେ ଇପି ଚିରୁଛୁ। ଦେଖନ୍ତୁ ଇପି କେତେ। ଦେଖନ୍ତୁ, କ୍ୟାମେରାଟାକୁ ଥୋଇ ଦେଇକି ଇପିଟା ଚିରୁଛି। ଦେଖନ୍ତୁ, ଇପି ଚିରୁଛି। ଦେଖନ୍ତୁ, ଇପି ଚିରୁଛି। ଦେଖନ୍ତୁ, ଇପି ଚିରି ଚିରି ଫାଳ ହେଇଗଲା। ଦେଖନ୍ତୁ, ସେ ଦି ଟ୍ୟାଲେଣ୍ଟେଡ୍ ଲୋକରା ଆଇଲେ ଇପି ଚୋରି। ଦେଖନ୍ତୁ, ଏରା ଇପି ଚୋରି ଅଛନ୍ତି, ଟ୍ୟାଲେଣ୍ଟେଡ୍ ଲୋକ, ଏ ଦି ଜଣ ହଉଛନ୍ତି ଟ୍ୟାଲେଣ୍ଟେଡ୍ ଲୋକରା। ଦେଖନ୍ତୁ, ଆକାଶ ହିରୋ ଏଇଠି ଆଉ ସୁବଳ ହିରୋ ଏଇଠି। ଦେଖନ୍ତୁ, ସୁବଳ ହିରୋ ଏଇନା ରୋଷେଇ କରୁଛନ୍ତି। ଦେଖନ୍ତୁ, ମ୍ୟାଗି ପକେଇଥିଲୁ ଆମେ ପାଣି ଭିତରେ। ଦେଖନ୍ତୁ ନା, ଆକାଶ ହିରୋ ତାକୁ ରୋଷେଇ କରୁଛନ୍ତି। ଦେଖନ୍ତୁ ସାଙ୍ଗମାନେ, ଏଇନା ପବନ ବହେ, ନିଆଁ ଲିଭି ଯାଉଛି ବୋଲି ଆମେ ତାକୁ ପବନକୁ ପାଲ ଘୋଡ଼େଇ ଦେଇଛୁ। ଦେଖନ୍ତୁ, ନିଆଁ ଆସୁଛନ୍ତି। ଆଉ ଆମେ ଠିଆ ହେଇଛୁ, ସୁବଳ ସିଆଡ଼େ ଠିଆ ହେଇଛନ୍ତି। ଦେଖନ୍ତୁ, ଦେଖିପାରୁଥିବେ। ଏଠି ଦେଖନ୍ତୁ, ଆମେ ନା ଇପିର ମସଲା ବନୁଛି, କେତେଟା ଅଛି ମସଲା। ଦେଖନ୍ତୁ ସାଙ୍ଗମାନେ, ଏରା ଇପିର ମସଲା, ଆପଣମାନେ ଦେଖିନଥିବେ। ଦେଖନ୍ତୁ, ଆମେ ଦେଖୁଛୁ ଏଇନା ଭୋଜି କରିବୁ ଏଇଠି। ଦେଖନ୍ତୁ ସାଙ୍ଗମାନେ, ଆମେ ଇପି ମସଲା ଚିରିଲୁ। ଯୋଉଦିନ ଖାଇଦେଲେ ବୋଲି ଆକାଶ ରାଗି ଯାଇଛନ୍ତି, ରାଗି ଯାଇଛନ୍ତି। ଦେଖନ୍ତୁ, ଏଇନା ଇପିରେ ପକେଇ ଇପି ମସଲା ଚିରି ଦଉଛୁ ପାଇଁ। ଦେଖନ୍ତୁ, ଏଇନା ଦାନ୍ତରେ ଛିଣ୍ଡେଇ ଦେଲି, ଦାନ୍ତରେ ଛିଣ୍ଡେଇ ଦେଇ ଦେଖନ୍ତୁ, ଆପଣ ଦାନ୍ତ ଛିଣ୍ଡେଇ ଦେଇକି ମାନେ ପକେଇଦେବି ମ୍ୟାଗିରେ। ଦେଖନ୍ତୁ, ଏଇନା ମୁଁ ମ୍ୟାଗିରେ ପକେଇ ଦେଇଛି ଏଇନା ମସଲା। ଦେଖନ୍ତୁ, ଏଇନା ମସଲା ପକଉଛି ମୁଁ। ଦେଖନ୍ତୁ, ମୋ ଆକାଶ ରୋଷେଇ କରୁଛନ୍ତି। ଦେଖନ୍ତୁ, ମୁଁ ପୁଣି ଆଉ ଗୋଟେ ମସଲା ଆଣି ଯାଉଛି। ଏଇନା ଆଉ ଗୋଟେ ମସଲା ଆଣି ଦେଇକି ଏଇନା ଚିରିବି। ଦେଖନ୍ତୁ, ଏଇନା ମସଲାରେ ଧରି ଦେଇଛି, ମସଲା ଧରି ଦେଇ ଦେଖନ୍ତୁ, ଚିରୁଛି ଏଇନା। ମସଲା ଚିରି ଦେଇକି ଦେଖନ୍ତୁ, ଏଇନା ଚିରି ଦେଲି। ଏଇନା ପକଉଛି ମ୍ୟାଗିରେ। ଦେଖନ୍ତୁ, ଏଇଟା ପକେଇଦେଲି ମ୍ୟାଗି। ଦେଖନ୍ତୁ, ମ୍ୟାଗିଟା ପୁରା ନାଲି ନାଲି ହେଇଯାଇଛି, ଖାଇବାକୁ ବଢ଼ିଆ ଲାଗେ। ଦେଖନ୍ତୁ, ଏଇଟା ଆଉ ଗୋଟେ ମସଲା ଆଣିଛି, ଆଉ ଗୋଟେ ମସଲା ଆଣି ସୁବଳ ଆଡ଼ୁ ପଳେଇ ଆସିଲେଣି। ଦେଖନ୍ତୁ, ଏଇଟା ଆମ ମ୍ୟାଗିରେ ରୁଦ୍ର ପକେଇଛନ୍ତି ମସଲା। ଦେଖନ୍ତୁ, ମସଲା ପକେଇଛନ୍ତି ରୁଦ୍ର ପ୍ରଧାନ ହିରୋ। ଦେଖନ୍ତୁ, ଆମ ମ୍ୟାଗି ହଉଛି, ଦେଖନ୍ତୁ, ଆକାଶ ରୋଷେଇଆ। ଦେଖନ୍ତୁ, ଏଇନା ମ୍ୟାଗିଟାକୁ ଏଇନା ଘୋଡ଼େଇ ଘୋଡ଼ାଇ ଦେଇଛି। ଦେଖନ୍ତୁ, ଘୋଡ଼େଇ ଦେଇଛି ଏଇନା ମ୍ୟାଗିଟା। ଦେଖନ୍ତୁ, ଆକାଶ ହିରୋ ଏଇନା ଅନେଇଛନ୍ତି କେମିତି। ଏଇନା ରୁଦ୍ର ଦେଖନ୍ତୁ ଖାଉଛନ୍ତି ମସଲା। ଦେଖନ୍ତୁ, ଏଇନା ଦେଖନ୍ତୁ, ଆମ ମ୍ୟାଗି ହେଇସାରିଲାଣି ସାଙ୍ଗମାନେ। ଦେଖନ୍ତୁ, ଆମ ମ୍ୟାଗି ହେଇସାରିଲା। ଦେଖନ୍ତୁ, ଆକାଶ ଏଇନା ମ୍ୟାଗି କରୁଛନ୍ତି। ଦେଖିପାରୁଥିବେ, ଆମେ ମ୍ୟାଗି ଧରି ପଳେଇଛୁ ଆମ ରୋଷେଇ ଛୋଟ ଘରଟାରେ। ଦେଖନ୍ତୁ, ଆକାଶ ବାଢ଼ୁଛନ୍ତି ମ୍ୟାଗିଟାକୁ। ଦେଖନ୍ତୁ, ଧୀରେ ଧୀରେ କରି ବାଢ଼ୁଛନ୍ତି। ଆକାଶ ବାଢ଼ିଲା ବେଳେ ମୁଁ ଟିକେ ଆଣି ଖାଇ ଦେଇଛି। ଦେଖନ୍ତୁ, ଏଇନା ଆକାଶ ଦେଖନ୍ତୁ ଆହୁରି ବାଢ଼ୁଛି। ଦେଖନ୍ତୁ ସାଙ୍ଗମାନେ, ଏଇନା ଆକାଶ ଆହୁରି ବାଢ଼ୁଛି। ଦେଖନ୍ତୁ, ମୁଁ ଏଇଟା ଦେଖନ୍ତୁ, ଏଇଟା ଆକାଶ ବାଢ଼ି ସାରିଲାଣି। ଦେଖନ୍ତୁ, ଆକାଶ ବାଢ଼ି ସାରିଲାଣି, ଆକାଶ ଦେଖନ୍ତୁ ବାଢ଼ି ସାରିଲାଣି। ଦେଖନ୍ତୁ, ଆମେ ଖାଉଛୁ। ଦେଖନ୍ତୁ, ଆମେ ଖାଉଛୁ ଏଇନା, ବସିଛୁ। ଦେଖନ୍ତୁ, ଏଇନା ଦେଖନ୍ତୁ, ଖାଇଥିଲୁ, ମୁଁ ଖାଇଥିଲି ଟିକେ ନାକୁ। ଦେଖନ୍ତୁ, ଏଇଟା ହଉଛି ଦେଖନ୍ତୁ, ତାଙ୍କର ମାନେ ମ୍ୟାଗି ଖାଉଛି। ଦେଖନ୍ତୁ ନା, ମ୍ୟାଗି କେତେ ମ୍ୟାଗି ଦେଖନ୍ତୁ, ବିକଳି ବିକଳି ଜଲ୍ଦି ଜଲ୍ଦି ଖାଇଦଉଛି। ଦେଖନ୍ତୁ, ଆକାଶ ହିରୋ ବି ଜଲ୍ଦି ଜଲ୍ଦି ପାଟିରେ ଧରିକି ଯାଉନି ଖାଇ। ସୁବଳ ଭିଡଉଛନ୍ତି, କହୁଛି ଲାଇକ୍ କର, ରୁଦ୍ର କହୁଛନ୍ତି ଲାଇକ୍ କର। ଦେଖନ୍ତୁ, ଲାଇକ୍ କର କହୁଛନ୍ତି ସୁବଳ, ସମସ୍ତେ କହୁଛନ୍ତି ଲାଇକ୍ କର। ଦେଖନ୍ତୁ, ମ୍ୟାଗିରା ମତେ ଦେଖୁନ୍, ଛୋଟ ଘର ଏଇଟା ହଉଛି। ଆମେ ଏଇ ଘରେ ଆଜି ଭୋଜି କରି ଫାର୍ଷ୍ଟ ଟାଇମ୍ ପାଇଁ ଖାଉଛୁ। କେତେ ମ୍ୟାଗିରେ ମୁଁ ଜଲ୍ଦି ଜଲ୍ଦି ଖାଇଦଉଛି। ଏବେ ଜଲ୍ଦି ଜଲ୍ଦି ବିକଳରେ ମୁଁ ମ୍ୟାଗି ଖାଇଦଉଛି। ଦେଖନ୍ତୁ, ମ୍ୟାଗି ଆମେ ଜଲ୍ଦି ଜଲ୍ଦି ଖାଇଦଉଛୁ। ଦେଖନ୍ତୁ, ଜଲ୍ଦି ଜଲ୍ଦି ଖାଇଦଉଛି। ଆକାଶ ଜଲ୍ଦି ଜଲ୍ଦି ଖାଇଦଉଛି, ମୁଁ ବି ଜଲ୍ଦି ଜଲ୍ଦି ଖାଇଦଉଛି। ତ ମ୍ୟାଗି ଖାଇବା ସରିଲା, ଆଉ ଟିକେ ଅଛି, ତାର ସରିଯିବ ମ୍ୟାଗି ଖାଇବା। ଦେଖନ୍ତୁ, ମ୍ୟାଗି ଖାଇବା ସରିଲା। ସୁବଳ କଦଳୀ ବଦା ଚାଟୁଛି, ଆକାଶ କଡ଼େଇ ଚାଟୁଛି। ଦେଖନ୍ତୁ, ଭିଡ଼ିଓ କରିଦେଲେ କହୁଛି କି ଜାଣିପାରୁନି। ଦେଖନ୍ତୁ, ସୁବଳ ଇଆଡ଼େ ଆସି କଦଳୀ ବଦା ଚାଟୁଛି। ମାନେ ଏ ଭିଡ଼ିଓଟା ଆପଣଙ୍କୁ ଭଲ ଲାଗିଲେ ତାହେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଆଣ୍ଡ ସେୟାର କରିବା ଭୁଲିବେନି। Thank you, ଧନ୍ୟବାଦ, ଜୟ ଶ୍ରୀ।